ତ ଭାଇ ମନ୍, କେନ୍ତା କେନ୍ତା ପଇସା ସବୁ ଲୋକ୍ ତ ଭଲ୍ ଆକାର ରହିଛେ, ମକେ ଯାହା ଲାଗଲାନି। ତ ଆଜି ଟିକେ ଘର୍ ବଖଲାଇବାର ଅଛେ, ତ ଟିକେ ବ୍ଲଗ୍ ଟିକେ କରିଦେବା ବୋଲିକରି ଭାବଲି। ତ ଯିବା, ଘର୍ ବଖଲାଇବାର ଅଛେ ଆମରଟା, ନୂଆ ଘର୍ ବାନ୍ଧବାର ଅଛେ ନା ଟିକେ। ବର୍ଷା କାମିତା କାଇ କରୁ, ଭାଙ୍ଗାଇବାକୁ ତ ପଡ଼ସି। ତ ଚલો। ତ ଭାଇ ମନ୍, ଏଟା ଏ ଘରକେ ଆଜି ବଦଲାଇବାକୁ ପଡ଼ସି ବେ। ଆର୍ ଇ ତଲେ ସିଫ୍ଟ ହେବାକୁ ପଡ଼ସି, ଇତି ତ ବାନ୍ଧବାର ଅଛି ଆଗ ଯେ। ଆଗେ ଟିକେ ଏଟାକେ ବଦଲାଇବା ଆଜି। ଯେ ସବୁ ତ ନ ବଦଲାଏ, ଟିକେ ଅଧା ବଦଲାଇସି, ଇଟା କାଢ଼ବା ବୋଲି। ତ ଯିବା, ଆଗେ ବଦଲାଇବା ଟିକେ। ଇତକେ ନାଇଁ, ନହେଲେ ଭିଡ଼ିଓ ଧରଲେ ମୁଇଁ ଏକଲା ବଦଲାଇତି। ହଁ, ମୁଇଁ ପାୱାରଫୁଲ ଲୋକ୍ କି ନାଇଁ, ଏକଲା ବଦଲାଇ ଦେଇତି। ତ ଯିବା। ତ ଭାଇ ମନ୍, ବେଟବା ଷ୍ଟାର୍ଟ କରିଦେଲି। ଏବେ ଟାଇଲ୍ ଟିକେ କାଟିଦେବା ତା ଗୋଟେ ଅଛି। ଏତିକି ଟିକେ ରଖବା। ଟାଇଲ୍ କାଟି କରି। କାଇକେ ବୋଲେ, ମୁଇଁ ନି ଏନ୍ତି କରି ନ ରହି ରେ। ବିଜାର। ଜାନ ଆସିନି। ଗୋଡ଼ ଗୋଡ଼ ମାଡ଼ି ଦିସ। ବଡ଼ ବିରବିରା ହେନ୍ତା କାମ। ଏକଲା କରବା କାଏ? କାଇ କରବା? କରବା ପଡ଼ବ। ତ କରିଦେ। ହେଲା। ତ ଭାଇ ମନ୍, ଆଜି ଇଟା ବେଟବାଟା ଷ୍ଟାର୍ଟ ହେଇଗଲା। ଇଟା ଟିକେ କାଟିଦେବା। ମୁଇଁ ଆପ୍ ସଙ୍ଗେ ସେ ଘରକେ ବଦଲାଇ ନି ବୋଲ ନା, କେତେ ପାୱାରଫୁଲ ଲାଗ୍ସି। ନିଜକେ ନିଜେ କେତେ ଗର୍ବ ଲାଗିଗଲାନି। ଜାନା? ଦେଖା, ଏନ୍ତେ ପକାଲି। ପାୱାର ଅଛି। ବସ୍, ବସ୍। ଲା, ଲା, ଲା। ଘର ବସାଇ ଦେଲୁ ରେ, ହେ, ହେ, ହେ। ଯା, ଯା। ନ ଭାଙ୍ଗେ ଆଉ। ତ, ପାଖେ ଟିକେ ରେ, ପତ୍ର। କୁର୍ତ୍ତି ମାରିଦେ, ଭୟଙ୍କର, ଭୟଙ୍କର ପାୱାର, ଭୟଙ୍କର ଅଛି, ହଁ। ଯା, ସେମିତି ହାତ ସେମିତି କରି ଉଠେଇ ଦେଲି। ଏବେ ପୁରା ସବୁ ବଖଲାଇ କରି ସେ ଭିଡ଼ିଓ ଦକାଇବି ତୁମକେ। ହଉ, ଭିଡ଼ିଓକେ ସ୍କିପ୍ କରା ନାଇଁ, ଦେଖତେ ରୁହା। ହେଲା। କଲୁ? ତ ଭାଇ ମାନେ, ଏବେଟା ବସଲତେ ମାରବି ଦେଖା। ଏତେ ଟାଇଟ୍ କାଏ? ବସଲି ଦେଇସି, ସେଟା ଭାଙ୍ଗି ଯାଇସି, ନ ଭାଙ୍ଗେ ବେଶୀ। ବସଲି ଗଲା ବେ। ଏବେ ଟିକେ ବେଟ ଦେବା ବିଟା। ନା ରେ, ରଖ ରେ। ଏ, ଜିଟି ବିଟ ରେ। ହେ, ହେ। ଫୁଟବଲ ହେଲା ଭୟଙ୍କର କେବେ। ହାଡିଆ ରେ, ହାଡିଆ ଦରକାର। ମୁଇଁ ବୋଲେ ଭୟଙ୍କର ଖବର ଅଛି, ଏମିତି କରିଦେଲି, ବସଲି ଯାଇଥିଲି। ଆରେ ଭାଙ୍ଗି ଯାଇଛି। ଦାବି ଦାବି କର ରେ, ଦାବି ଦାବି କର। ଦାବି ଦାବି କର। ଏମିତି ନାଇଁ, ଏମିତି ଶୁଭମ, ଏମିତି ବସ, ଏମିତି ବସ। ତ ସବୁ ଏବେ ବାଙ୍ଗାଇ ସାରଲୁ ବେ, ସବୁ ନାଇଁ ଓଦା ଅଛେ। ଏଟା ଏମନ କେନ୍ତି କି ପଖଲାଇଲେନି। ଏଟା ସବୁ ବସଲାଇ ଦେବା। ବସଲାଇଲା କା, ତାପରେ ଏଟା ସବୁ ନେବା ପଡ଼ସି ତଲେ। ତ ଆଗେ ବସଲାଇ ଦଉ। ଦେଖା ଭାଇମନ, କେନ୍ତି ଆନଲାଇନ ଇଟା, ଏନ୍ତି ସେ ତ ଦୁଆରବାକ୍ ପଡ଼ସି। ଏ ଦୁଇ ଲୋକ ଦେଖା, ଆମେ ବି ଦାରଲୁ ଅଛୁ ଖାଇ କରୁ। ତ ଯିବା ଆର୍ ଥରେ ସେ ପାଖେ ଇଟା ଆନବାକେ। ଇଟା ତ ଅଧାରୁ ଅଧା ସାରିଗଲା ଏବେ। ଏତେ ସାରିଗଲା ଏବେ, ଆର୍ ଏଠି ସାରିଲା ଏବେ। ଏବେ ଅଧା ଅଛେ, ଅଧା ଟିକେ ନେଇଯିବା, ତାପରେ ମାଟି ନେବା ତେବେ। ତ ଏବେ ଏଟା ନେବେ, ଏଇଟା ରଚରେ ଦାପେ ଟିକେ ରଚା ରଚି କରି ଏଟା ଯୋଡ଼େ କାଛେ ଦାର ଯିବା କଥା, ତାପରେ ମାଟି ନେଇ ଫିଙ୍ଗି ଦେବା କଥା ଆରେ। ତ ଚલો। ତ ସବୁ ତ ସାରଲା ବେ। ଏତିକି ଏକା, ଏତିକି ଆନିଲୁ ଆରେ। ଏତିକି ସବୁ ସାଇକେଲ ମନ ଟିକେ ଦେଖା କେତେ ଅଛି। ଏ, କଇସୁ ତା ସାଇକେଲ କୁଡ଼ା ହେଇଗଲା ଏଥିରେ। ଦୁକାନ ଗଲୁନି ଆମେ। ଏଟା ସବୁ ଆମର ସାଇକେଲ ଏକା। ତାପରେ ରଖିଦିଆସ। ତ ଏବେ ସବୁ ସାରଲା ବେ। ତାରପରେ ଆଜି ଟିକେ ଏଟା ଟିକେ କାମ ଚାଲସି। ଇଟା ଜୁଡ଼ାଇ କରବାକେ ପଡ଼ସି ଆଜି। ତ ଚલો।